କଲି, କମଲା କଲି। ଓଏ ହୋଏ। ଲାଗୁଛେ ସୁନାରେ କହେମି କି ନାଇଁ ବୋଲି। ଲାଗୁଛେ ଧନ ଗୋ କହେମି କି ନାଇଁ ବୋଲି। ପିନ୍ଧିଥିଲା ପରି ପାଜନ ବେକେ ପିନ୍ଧିଥିଲା ସେ। ତାର ଗୁଡ଼େ ପିନ୍ଧିଥିଲା ପରି ପାଜନ ବେକେ ପିନ୍ଧିଥିଲା ଚେନ୍। ହଏ, ହଏ। ଏ ନାନୀ, ତୁଇ ନ ଜାନିଥିବୁ। ମୁଇଁ ଜାନିଥିମି। ହେଟା କାହାର ଘରର ବୁଆ ସେନ୍ ଗୋ? କହ, କାହାର ଘରର ବୁଆ ସେନ୍? ହେଟା କାହାର ଘରର ବୁଆ ସେନ୍ ଗୋ? ମା ଗୋ, ମା। ଏ କାଏଁ ହେଲା ଯେ ଡାକଲ ମତେ ନନ୍ଦର କୁମର? ସତେ କେଁ? ଏ ଆଗେ ତୁମେ ବଲ ଦିଶୁଥିଲ, ଶୁଖି ତ ଗଲ। ଏ ଦିନେ ଛାଡ଼ି ରାତି ଡାକଲ, କହ କେନ୍ କବାର? ମୋର୍ ସୁନା ରେ, ମୋର୍ କୁଲୁ କୁଲୁ। ଆର୍ କାଏଁ ହେଲା ଯେ ଡାକଲ ମତେ ନନ୍ଦର କୁମର? ଇ ଦିନେ ଛାଡ଼ି ରାତି ଡାକଲ, କହ କେନ୍ କବାର? ଏ କାଏଁ ହେଲା ଯେ ଡାକଲ ମତେ ନନ୍ଦର କୁମର? ଏ ଦିନେ ଛାଡ଼ି ରାତି ଡାକଲ, କହ କେନ୍ କବାର? ଏ ଆଗେ ତୁମେ ବଡ଼ ଦିଶୁଥିଲ, ଶୁଖି ତ ଗଲ। ଏ କାଏଁ ହେଲା ଯେ ଡାକଲ ମତେ ନନ୍ଦର କୁମର? ଏ ଦିନେ ଛାଡ଼ି ରାତି ଡାକଲ, କହ କେନ୍ କବାର? ଏ କାଏଁ ହେଲା ଯେ ଡାକଲ ମତେ ମୁରଲୀଧର? ଆର୍ ଦିନେ ଛାଡ଼ି ରାତି ଡାକଲ, କହ କେନ୍ କବାର? ମାଗୋ, ମାଗୋ, ଦାଦା, ଏ ବା। ଦେଖି ଆସ ଗୋ, ଗାଁ ମାର ଲୋକ ଦେଖି ଆସ ଗୋ ନା। ମୁଇଁ ପରର୍ ଝି ବହକେ ଡାକିଛେଁ, ତୁଇ କାଇଁ ଏନ୍ତା କରୁଛୁ? ମୁଇଁ ଇଆଡ଼େ ଅଛେଁ ବୋଲି କରି। ମୁଇଁ କାଁ କରବା ପାସ୍କେ ଯାଏତି? ଏ ରାନୀ, ଇଆଡ଼େ ଭାଗି ଆ, ଢୁଲିଆର ପାଖେ ନି ଯିବୁ। ହଁ, ମୋର୍ ପାଖେ ନାଇଁ ବୁଲ, ଇ ଢୁଲିଆର ପାଖେ ନି ଯିବୁ। ସତେ କେଁ? ହେଲେ ବାବୁ ଗୋ, ଆଗ ରଜା ଘରର୍ ପିଲା, କାଣା ଅଭାବ ହେଲା, ଶୁଖି ଗଲାନ ତୁମର ଚେହେରା ମା, ଶୁଖି ଗଲାନ ତୁମର ଚେହେରା। ଏତ୍କି ରାତିର୍ ବେଲା କାଏଁ କଥା ହେଲା, ଡାକ୍ ଦେଲ ମତେ ପିଲା ମା, ଡାକ୍ ଦେଲ ମତେ ପିଲା। ଏ ଆଗେ ତୁମେ ମନେ ଦିଶୁଥିଲ, ଶୁଖି ତ ଗଲ। ଏ କାଏଁ ହେଲା ଯେ ଡାକଲ ମତେ ନନ୍ଦର କୁମର? ଏ ଆଗେ ତୁମେ ମନେ ଦିଶୁଥିଲ, ଶୁଖି ତ ଗଲ। ଏ କାଏଁ ହେଲା ଯେ ଡାକଲ ମତେ ମୁରଲୀଧର? ଡାକିଦେଲୁ, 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 କାଏଁ? ହେନ୍ତା ବି ଗୁଟେ ଗୀତ ଅଛେ କେଁ? ଡାକିଦେଲୁ, ଡାକିଦେଲୁ। ଇଏ ମା, ହେଟା ଗୀତର ସୁର୍ ମିଲା, ସୁର୍ ମିଲା। ଆର୍ ଚିରି ଦେଲୁ, ଫାଡ଼ି ଦେଲୁ ରେ ମୋର୍ ଲଭ୍ ଲେଟର। କାଏଁ ହେଲା ଯେ ଡାକଲ ମତେ ନନ୍ଦର କୁମର? କାଏଁ ହେଲା ଯେ ଡାକଲ ମତେ ବଇଁଶୀଧର? ଦୂତୀ। ବାବୁ। ମୋର୍ ଭାଇମାନେ ଆସିକିରି ମତେ ଭାରତ ମୁଦ୍ରା ଦେଇ ଗୁଟେ ଚିଠିଟେ ଦେଇଛନ୍। କେଁ ଚିଠି ଗୋ? ଲେଖୁଥିଲି ତୋତେ, ନି, ସରି, ଲେଖୁଥିଲି ତୋର ଲାଗି ସାଇରି, ଲେଖୁଥିଲି ତୋର ଲାଗି ସାଇରି, ସାଇ ଖତମ ହେଇଗଲା। ମା ଗୋ ମା। ଧନ୍ୟବାଦ ରେ ମୋର୍ ସୁନା। ଲେଖୁଥିଲି ସାଇରି ତୋର ଲାଗି, ସାଇ ଖତମ ହେଇଗଲା। ଆର୍ କେନ୍ତା ହେଲା ଗୋ? ଅଧା ରାସ୍ତାରେ ସେ ମୋର୍ ହାତ ଛାଡ଼ି ଚାଲିଗଲା। ଆହା। ବହୁତ ଧନ୍ୟବାଦ। ବହୁତ କୋଶିଶ କରିଥିଲି ତାକେ ମୋର୍ ନିଜର ବନାବାର ଲାଗି। ମା ଗୋ। ବହୁତ କୋଶିଶ କରିଥିଲି ତାକେ ମୋର୍ ନିଜର ବନାବାର ଲାଗି। ହଁ, ହଁ। ସେ ଗଲା ପରେ ମୋର୍ ଲାଇଫ ଖତମ ହେଇଗଲା। ୱାହ, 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 ୱାହ। ଡେଡିକେଟ ଟୁ ଧୀରଜ ମାଝୀ। ଖୁସ୍ ତ ରେ ମୋର୍ ଭାଇମାନେ? ହେଲେ ହେନ୍ତା ଲୋକେ ବିଶ୍ୱାସ ନାଇଁ କରବ, ହେନ୍ତା ଲୋକେ ବିଶ୍ୱାସ ନାଇଁ କରବ। ଯାହା ବି ହଉ, ମୋର୍ ଭାଇମାନେ ଗୁଟେ ସାଇରି ଲେଖିଲେ, ଇ ସାଇରି ମତେ ବି କାମ ନେବା ରଖିଦେଇସି, ହେଁ? ହଏ କି ଦୁତି ସଜନୀ। ହଏ କି ବାପ ଧନ କଲା କାନୁ। ମୁଇଁ ତମକୁ କାଁଥି ଲାଗି ଡାକିଛେଁ? କାଁଥି ଲାଗି ଡାକଲ ଗୋ? ଆଜି ମୁଇଁ ଖମାରୀ ଗାନ ମୁଇଁ ସବୁ କହେମି। ଇ ଖମାରୀ ଗାନ କାଁଟା କହବା ଲାଗି ଡାକିଛ? କାଁଟା? ହଏ, ହଏ। ଏ ଧନ। ହଁ, ହଁ। ରାନୀ ଗୋ। ୱାଓ। ମୋର୍ ମନର କଥା ବୁଝି ପାରବ? ମନର କଥା? ହଁ। ତୁମର ମନର କଥା କହବା ଲାଗି ମତେ ଡାକିଛ। ହେନ୍ତା ହେଲେ ଶୁଣ। କହିଦିଅ ଗୋ ବା। କଥା ଗୁଟେ କହେମି ବୋଲି ଡାକିଛେ ଗୋ ତତେ ଗଲାର ମାଲି। ଏ ରାନୀ। ହଁ, ହଁ। କଥା ଗୁଟେ କହେମି ବୋଲି ଡାକିଛେ ଗୋ ତତେ ଗଲାର ମାଲି। ସାଙ୍ଗର ଜୁଲି ନିଆଲି ମଲି କମଲା କଲି। ମା ଗୋ! ମତେ ବିଆର କଥା କେ ହସା ଲାଗ୍ସି। ଏ ଧନ। ହଁ, ହଁ। ଲାଜ ଲାଜ ଲାଗୁଛେ ସୁନା ଗୋ, କହେମି କି ନାଇଁ ବୋଲି। ଲାଜ ଲାଗୁଛେ? ଏ ରାନୀ। ହୁଆ, ହୁଆ। ହେଲେ ମତେ ଲାଜ ଲାଜ ଲାଗୁଛେ ସୁନା ଗୋ, କହେମି କି ନାଇଁ ବୋଲି। ଧନ। ହଁ, ହଁ। ମୁଇଁ କହେମି କି ନାଇଁ ରେ ସୁନା? କାଣା କେ ହେଟା ଲାଜ ହେସ ନା ଗୋ ମାମୁ? ତୁମର ମୋର କଥା ପରେ ମନର କଥା ଯେତେବେଲେ ବି କହେଲେ ମନ ଭିତରୁ ଖୁଲି କରି କହିଦେବ। ଆଜ୍ଞା। ରିହାନ ମାଝୀ 20 ଟଙ୍କା ଦେଇକି, ଲଙ୍କାଗଡ଼ରେ ରାବଣ ମଲା, ଅଯୋଧ୍ୟାରେ କିଏ ବିଧବା ହେଲା? ମରୁନ ରାବଣ। ମରୁନ, ଯିଏ ଆମେ ଡଁଡ଼ କରି ଆଇଛୁ। ଯିଏ ମରୁ। ତ ବାବୁରେ, ଆଜି ମୋର୍ ଦୁତିକେ ସବୁ କହେମି। ହଁ, ହଁ। କଥା ଗୁଟେ କହେମି ବୋଲି ଡାକିଛେଁ ଗୋ ତତେ ଗଲାର ମାଲି। କଥା ଗୁଟେ କହେମି ବୋଲି ଡାକିଛେଁ ଗୋ ତତେ ଗଲାର ମାଲି। ସାଙ୍ଗର ଜୁଲି ଦିଆଲି ମଲି କମଲା କଲି। ଓଏ ହୋଏ। ଲାଜ ଲାଜ ଲାଗୁଛେ ସୁନାରେ, କହେମି କି ନାଇଁ ବୋଲି। ଲାଜ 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 ଲାଗୁଛେ ଧନ ଗୋ, କହେମି କି ନାଇଁ ବୋଲି। ବାଃ! ଗୋ ଦୁତି। ଆରେ ଆସ ଦୁତି ମୋର ପାଖକେ ଆସ, କହିଦେମି କଲେ କଲେ ଗୋ, ମୁଇଁ କହିଦେମି କଲେ କଲେ। ଆସ ଦୁତି ମୋର ପାଖକେ ଆସ, କହିଦେମି କଲେ କଲେ ଗୋ, ମୁଇଁ କହିଦେମି କଲେ କଲେ। କେନେ ଆସାନି କହୁଛ ତ ଗୋ, ହାଣି ଦେଲେ ଯାଏ ଚଲେ। ହେ ମାଝି ଆଜ୍ଞା ଲାଗି। କେ? ଏ ମାନେ? ହଁ। ମା ଗୋ, ହେ ତ ବଡ଼େ ରସିଆ ମା। ଯୋ ଡାକୁଛନ୍ ଆଜ୍ଞା, ଡାକୁଛନ୍ ଆଜ୍ଞା, ଆଜ୍ଞା ଡାକୁଛନ୍ ଯୋନ୍। ଆରେ ଆସ ଦୁତି ମୋର ପାଖକେ ଆସ, କହିଦେମି କଲେ କଲେ ରେ, ରାନୀ କହିଦେମି କଲେ କଲେ। କେନେ ଆସାନି କହୁଛ ସୁନାରେ କହେମି କି ନାଇଁ ବୋଲି। ଏ ରାନୀ, ଏ ଧନ। ସେଟା କିଏ ଜାନିଛ? କିଏ ଗୋ ବା? ଆଗୋ ବାଘ ସୁଇତିଆ ଲମା ବେରି, ତାର ଝୁଲପି ପଡୁଥା ସତେ ଗୋ, ତାର ଝୁଲପି ପଡୁଥା ସତେ। ଏ ରାନୀ ଗୋ, ମତେ ଯେତେ ଦେଖେ କି ନି, ମତେ ଯେତେ ଦେଖଲେ ବେନେଇକି ଏନ୍ତା ଏନ୍ତା ହଲେଇ ଦିଏ ଗୋ ସୁନା। ଆର୍ ମତେ ଦେଖଲେ କେନ୍ତା କରି ଜାନିଛୁ? କେନ୍ତା ଗୋ? ଏ ଧନ। ଆଗୋ ବାଘ ସୁଇତିଆ ଲମା ବେନି, ତାର ଝୁଲପି ପଡୁଥା ସତେ ଗୋ, ତାର ଝୁଲପି ପଡୁଥା ସତେ। ଦେଖିଲା ବେଲୁ ମନ୍ତା ରାନୀ ଗୋ ହୁଲୁନି ହଉଥାଏ ସତେ। ମା, ଦେଖି ଦେଲା ବେଲେ ଖାଲି ତୁମର ମନ ସେନେ ନ। ହଁ। ହେ ଭାଇ ଖେଲ ଠିକ ଗରମ କରୁଛେ କେ ଗୋ ହେଟା? ଏ ଧନ, ଫେର୍ ଆର୍ କାଣା କରିଥାଏ ଜାନିଛ କି ନି? ତାର ଗୁଡ଼ା ପିନ୍ଧିଥିଲା ପରି, ପାଜନ ବେକ ପିନ୍ଧିଥିଲା ସେ। ତାର ଗୁଡ଼ା ପିନ୍ଧିଥିଲା ପରି, ପାଜନ ବେକ ପିନ୍ଧିଥିଲା ଚେନ୍। ହଏ, ହଏ। ଏ ନାନୀ, ତୁଇ ନ ଜାନିଥିବୁ। ମୁଇଁ ଜାନିଥିବି। ହେଟା କାହାର ଘରର ବୁଆ ସେନ୍ ଗୋ? କହ, କାହାର ଘରର ବୁଆ ସେନ୍? ହେଟା କାହାର ଘରର ବୁଆ ସେନ୍ ଗୋ? ମା ଗୋ ମା। ଏ ବାପା, ପାନି ଟିକେ ଦିଅ ରେ। ଏ ବାପା, ପାନି ଟିକେ ଦିଅ। ହେଟା କାହାର ଘର ବୁଆ ସେନ୍? ଏ ବାପା। ପାନି ଟିକେ ଦେ ବୋଲାକେ ଦିହେଁ ରୁକି ଦଉଛେ। ସେ କାଁ ହେଲା ଖସରି ଦଉଛେ? ଏ ଧନ। ତାର ଗୁଡ଼େ ପିନ୍ଧିଥିଲା ପଏଁଜି, ପାଞ୍ଜଲ ବେକେ ପିନ୍ଧିଥିଲା ଚେନ୍। ତାର ଗୁଡ଼େ ପିନ୍ଧିଥିଲା ପଏଁଜି, ପାଞ୍ଜଲ ବେକେ ପିନ୍ଧିଥିଲା ଚେନ୍। ଏ ଧନ। ହେଟା କାହାର ଘରର ବୁଆ ସେନ୍ ଗୋ, କାହାର ଘରର ବୁଆ ସେନ୍? ହେଟା କାହାର ଘରର ବୁଆ ସେନ୍ ଗୋ, କାହାର ଘରର ବୁଆ ସେନ୍? ସେଟା କାହାର ଘରର ଗୋ ସୁନା? ହେଟା? ହଁ। ମାମୁଁ, ହେଟା କାର ଘରର ହେଇଥିବା ଜାନିଛୁ? ଆର୍ ତମ ସମ୍ବଲପୁର ନେଚୁଲା। ହେଲା। ବୋଲ, ଖାଲି ଭଜନ ଚାଲୁ। ଏ ରାନୀ, ହଁ, ହଁ। ହେଟା ହେ ଘରର ହେଇଥିବା। କାର ଘର? ହେଟା ଆର୍ କାର ଘରର ହେଇଥିବା? ମାମୁଁ ଗୋ, ମତେ ଜନେକେ ଡାଉଟ ଲାଗୁଛେ। କାହାକେ? କାହାକେ ଜାନିଛୁ? ଏ ଧନ, ଫେର୍ କାଣା କରେ ଜାନିଛ କି ନି? କାଁ କଲା? ଆଗୋ ଗରିଆ ଧରି ଯମୁନା କୂଲକେ ଆନି ଯାଉଥିଲା ପାଏନ୍। ଗରିଆ ଧରି ଯମୁନା କୂଲକେ ଆନି ଯାଉଥିଲା ପାଏନ୍। ହେଟା ତ, ହେଟା ତ, ହେଟା ତ, ହେଟା ତ ଆମର କାଁଟା, କାଁଟା? ହେଟା ତ କାହାର ଘରର ବୁଆ ସେନ୍, ହେଟା ତ କାହାର ଘରର ବୁଆ ସେନ୍? ଏ ଧନ। ମତେ ଜନେକେ ଡାଉଟ ଲାଗୁଛେ। ମତେ ପୁରା ଡାଉଟ ଲାଗଲା, ହେଟା ସେ ରାଧା। କିଏ ଜାନିଛ? କିଏ? ହେଟା ସେ ଆନନ୍ଦ ଘରର ହେଇଥିବା ଗୋ। ନାଇଁ ସେ ଗୋ। ହେଁ? ହେଟା ସେ ରାଧା। କାହା? ତୁଇ ମତେ ରାଧା କିଛି ଜ୍ଞାନ ଦେବୁ ଧନ? କି ହେ ପିଣ୍ଟୁ ଘର? ନାଇଁ ସେ। ହେଁ? ସେ ଗୋପାପୁର ସେ ଚନ୍ଦ୍ରସେନା ଘରର ଗୋ। ଇଏ ମା, ସତେ କେ?